ຖ້າໃຄຣຢາກດູຄລິບຍາວໆ ແບບໄມ່ມີໂຄສະນາມາຂັ້ນ, ຜົມແນະນຳໂປຣແຮງ YouTube Premium ລາຄາພຽງ 99 ບາດຕໍ່ເດືອນ, ສາມາດໃຊ້ເມວຂອງຕົວເອງໄດ້, ທຳຈໍເລັກກໍໄດ້ ຫຼື ປິດໜ້າຈໍເລ່ນກໍໄດ້ ແລະ ຍັງຮັບຊົມໄດ້ທຸກອຸປະກອນ, ມີແອດມິນດູແລຕະຫຼອດ 24 ຊົ່ວໂມງ, ແຖມຟຣີຄູປອງສ່ວນລົດເມື່ອຊື້ 3 ເດືອນຂຶ້ນໄປ, สุ่ມແຈກວັນໃຊ້ງານຟຣີ 1 ປີທຸກເດືອນ ແລະ ລຸ້ນຮັບ YouTube Premium ຫຼື Netflix ມູນລະຄ່າລວມກວ່າ 50,000 ບາດທຸກເດືອນ. ຫຼື ໃຄຣຕ້ອງການແອັບສະຕຣີມມິງອື່ນໆ ທາງເຮົາກໍມີເຊັ່ນກັນ. ສົນໃຈແອັດ LINE @nextplaypm ຫຼື ສະແກນ QR Code ບົນໜ້າຈໍໄດ້ເລີຍນະຄັບ. ແລ້ວຢ່າລືມບອກວ່າມາຈາກຊ່ອງ Lao Girl ເພື່ອຮັບບໍລິການແບບສຸດພິເສດໄດ້ເລີຍນະຄັບ. ສະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງ Lao Girl Official ເນາະ ຫຼືວ່າຊ່ອງຂອງພັດສາວລາວຄົນຄຳມ່ວນນັ້ນເອງ. ກາບທັກທາຍສະບາຍດີ ແລະ ສະຫວັດດີເນາະພີ່ນ້ອງ, ໃນມື້ນີ້ພັດກະມີຄລິບມາຕ້ອນມາຝາກທຸກທ່ານອີກແລ້ວ. ເຊິ່ງເລື່ອງລາວທີ່ພັດຊິຫຍິບຍົກເອົາມານຳສະເໜີໃຫ້ທຸກທ່ານໄດ້ເບິ່ງໄດ້ຊົມໃນມື້ນີ້ ກະຄືຊິເປັນເລື່ອງລາວກ່ຽວກັບທາງດ້ານຂ່າວກິລາ ໃນສຶກການແຂ່ງຂັນຟຸດບອນຊິງແຊ້ມອາຊຽນ 2026 ນັ້ນເອງເນາະ. ໂດຍຜົນໃນການແຂ່ງຂັນຮອບແບ່ງກຸ່ມນັດແລກ ກະຄືທາງດ້ານທີມຊາດລາວ ໄດ້ແພ້ໃຫ້ກັບທີມຊາດໄທໄປຢ່າງລາບຄາບ 5 ປະຕູຕໍ່ 0 ກັນເລີຍພີ່ນ້ອງ. ແລະ ລ່າສຸດເນາະ ກະມາຕິດຕາມເບິ່ງຜົນການແຂ່ງຂັນໃນນັດທີສອງກັນຕໍ່. ເຊິ່ງກະຖືໄດ້ວ່າທີມຊາດລາວນີ້ດວງສວຍສຸດໆເນາະພີ່ນ້ອງ ໃນການແຂ່ງຂັນປີນີ້, ເພາະວ່າຈັບສະຫຼາກກະໄດ້ເຈີແຕ່ທີມໜັກໆທັງນັ້ນ. ເຈີທີມຊາດໄທໃນນັດແລກບໍ່ພໍ, ຍັງຕ້ອງມາເຈີກັບທີມຊາດມາເລເຊຍອີກເນາະ ໃນວັນທີ 28 ກໍລະກະດາຄົມ 69 ທີ່ຜ່ານມາ ຢູ່ທີ່ສະໜາມກຸລາລຳເປີນັ້ນເອງເນາະ. ເຊິ່ງຖ້າເຮົາເອີ່ຍເຖິງທາງຝັ່ງເສືອເຫຼືອງຢ່າງມາເລເຊຍ ກໍຕ້ອງບອກເລີຍພີ່ນ້ອງວ່າງານນີ້ເພິ່ນກໍໄດ້ພົກພາຄວາມໝັ້ນໃຈມາຢ່າງເຕັມປ່ຽມ. ນັ້ນກໍເພາະວ່າກ່ອນໜ້ານີ້ເພິ່ນເພິ່ງຊິພິກແຊງຊະນະມຽນມາມາ 2 ປະຕູຕໍ່ 1 ເນາະ ໃນນັດແລກນັ້ນເອງ. ໂດຍໄດ້ສວນທາງກັບທາງດ້ານທີມຊາດ ສປປ ລາວ ພີ່ນ້ອງເອີຍ ທີ່ຍັງເມົາໝັດຈາກການຖືກທີມຊາດໄທບຸກໄປຖະຫຼົ່ມຄາບ້ານເຖິງ 5 ປະຕູຕໍ່ 0 ມາແລ້ວ. ດັ່ງນັ້ນທາງຝັ່ງທີມຊາດລາວເນາະ ກໍຕ້ອງພະຍາຍາມແກ້ຕົວຫຼັງຈາກທີ່ປະເດີມສະໜາມກະພ່າຍໄທມາຢ່າງຍັບເຍິນ. ໂດຍລ່າສຸດພີ່ນ້ອງ ຜົນການແຂ່ງຂັນລະຫວ່າງລາວ ແລະ ມາເລເຊຍກໍອອກມາແລ້ວທ່ານຜູ້ຊົມ. ປາກົດວ່າເປັນມາເລເຊຍເນາະທີ່ຊະນະລາວໄປ 4 ປະຕູຕໍ່ 0. ງານນີ້ຕ້ອງບອກເລີຍວ່າທີມຊາດລາວແທບຊິບໍ່ໄດ້ຜຸດໄດ້ເກີດກັນແລ້ວເນາະ. ລວມກັນແລ້ວສອງນັດນີ້ລາວເສຍປະຕູໄປເກົ້າປະຕູເນາະພີ່ນ້ອງ, ຍິງບໍ່ໄດ້ຈັກປະຕູເລີຍ. ໝົດກັນທ່ານຜູ້ຊົມ, ຄວາມຝັນທີ່ຈະເຂົ້າໄປສູ່ຮອບຕໍ່ໄປມີອັນສິ້ນສຸດລົງຢ່າງລວດເລັວເນາະ. ຫຼັງຈາກທີ່ຜ່ານພົ້ນການແຂ່ງຂັນໄປພຽງແຄ່ສອງນັດເທົ່ານັ້ນ, ກໍເອີ້ນໄດ້ວ່າເປັນຄວາມຈິງອັນໂຫດຮ້າຍບົນເວທີລະດັບພູມິພາກເລີຍກໍວ່າໄດ້, ເພາະສົ່ງຜົນໃຫ້ລາວຈົມບ້ວຍຂອງຕາລາງມີ 0 ຄະແນນເນາະ, ເສຍໄປເຖິງເກົ້າປະຕູ ແລະ ຕົກຮອບແບ່ງກຸ່ມໄປແລ້ວ 100% ແນ່ນອນ. ເຖິງແມ້ວ່າຈະເຫຼືອການແຂ່ງຂັນອີກເຖິງສອງນັດກໍຕາມເນາະ, ນັ້ນກໍຄືພະມ້າແລ້ວກໍຟີລິບປິນ. ເຊິ່ງສຽງສະທ້ອນຫຼັງຈາກທີ່ທີມຊາດລາວເນາະພີ່ນ້ອງ ໄດ້ແພ້ທີມຊາດໄທ ແລະ ມາເລເຊຍໄປເຖິງສອງນັດ, ກໍເຮັດໃຫ້ແຟນບອນຊາວລາວນີ້ເຖິງກັບຕັດພໍ້ກັນເລີຍເນາະວ່າບໍ່ຢາກໄປເຊຍບອນລາວອີກແລ້ວເນາະ, ເພິ່ນບອກວ່າເສຍເວລາເນາະທ່ານຜູ້ຊົມ. ເຊິ່ງແຟນບອນລາວສ່ວນໃຫຍ່ເນາະ ເພິ່ນກໍຍອມຮັບຕາມຕົງເນາະວ່າກະດູກບອນ ແລະ ກໍມາດຕະຖານຍັງຫ່າງຊັ້ນກັນກັບທີມຍັກໃຫຍ່ແຖວໜ້າຢູ່ເນາະ ສຳລັບທີມຊາດລາວ. ໃນຂະນະທີ່ສື່ກິລາຂອງລາວເພິ່ນກັບມອງວ່າທົວນາເມັນນີ້ກໍຄືເປັນບົດຮຽນຊັ້ນດີກັນເລີຍ ໃນການທົດລອງລະບົບ ແລະ ຜັກດັນຜູ້ຫຼິ້ນສາຍເລືອດໃໝ່ເຂົ້າສູ່ວົງການກິລາຂອງລາວເນາະທ່ານຜູ້ຊົມ. ນັ້ນກໍຄືເປັນໃນສ່ວນຂອງສື່ເນາະ, ແຕ່ສຳລັບໃນສ່ວນຂອງແຟນບອນຊາວລາວ ໃນທົວນາເມັນນີ້ເຖິງກັບເອີ່ຍວ່າ ໝົດສັດທາແລ້ວບອນລາວ. ແລະ ໃນຂະນະທີ່ແຟນບອນຊາວໄທເນາະ ນອກຈາກເພິ່ນຈະໃຫ້ກຳລັງໃຈທີມຊາດລາວແລ້ວ, ບາງທ່ານເພິ່ນກໍເຖິງກັບຊີ້ແນະລາວວ່າ ໃຫ້ລອງຈ້າງໂຄດຊາວໄທເບີຕົ້ນໆໄປຄຸມດູເນາະ ເພື່ອຈະດີຂຶ້ນ. ແລະ ໃນມື້ນີ້ພັດກໍຊິຫຍິບຍົກເອົາຄວາມຄິດເຫັນຂອງທາງແຟນບອນຊາວລາວ ແລະ ກໍຊາວໄທເນາະ ມາອ່ານສູ່ທຸກທ່ານໄດ້ຟັງ. ດຽວເຮົາມາຟັງກັນທີ່ຄວາມຄິດເຫັນຂອງແຟນບອນລາວກ່ອນເນາະພີ່ນ້ອງ. ມາເລີ່ມກັນທີ່ຄວາມຄິດເຫັນແລກ, ວົງການບານລາວເຮົາດຽວນີ້ພັດທະນາລົງຫຼາຍເນາະ, ຂ້ອຍວ່າໄປຮັບຈ້າງດຳນາຊະ ຊິຄືກ່ອນທີມຊາດລາວ. ແລະ ຄວາມຄິດເຫັນຖັດມາ ເພິ່ນບອກວ່າເປັນການລົ້ມບານເນາະທ່ານຜູ້ຊົມ, ໂດຍເພິ່ນໄດ້ເອີ່ຍວ່າ ພາກັນລົ້ມບານແຕ່ນັດທຳອິດ, ໝົດສັດທາແລ້ວບານລາວ. ແລະແລ້ວຄວາມຄິດເຫັນນີ້ກໍໄດ້ຖືກຕອບກັບວ່າ ບໍ່ແມ່ນການລົ້ມບານອີ່ຫຍັງດອກ, ແຕ່ສັນຊາດຕະຍານບໍ່ເກັ່ງເອງ, ຢ່າໄປຕິໂຄ້ດ, ຫົວໜ້າສະຫະພັນບານລາວນັ້ນແຫຼະທີ່ເລືອກເຂົ້າມາ, ເບີ 13 ກະຕັ້ງເງີກງາກ, ຍິງເຂົ້າປະຕູບໍ່ໄດ້, ພັດຍິງເຂົ້າປະຕູຕົວເອງ. ໄທແພ້ເຂົາ 5-0, ມາເລແພ້ເຂົາ 4-0, ເຕະບາດນີ້ກັບຟີລິບປິນຊິບໍ່ແພ້ 3-0 ຕິ? ແບບນີ້ໃຜຈະໄປເຊຍ, ໝົດກຳລັງໃຈ, ອາຍແທນ. ແລະຄອມເມັນຕໍ່ມາ, ບໍ່ວ່າຊິເປັນນັກກິລາລາວລະບອບເກົ່າ ຫຼື ລະບອບໃໝ່ ກະລົ້ມບານຄືກັນນໍ, ມັນຊິສ່ຳນີ້ບໍນັກກິລາລາວ, ໜ້າຍແຮງ. ແລະຄົນລາວທ່ານຕໍ່ມາ ເພິ່ນກະໄດ້ເຂົ້າມາສະແດງຄວາມຄິດເຫັນວ່າ ມັນໂລດເຮັດໃຫ້ເສຍຄວາມຮູ້ສຶກຕະຫຼອດເວີຍ, ຢາກໄປເຊຍ, ຢາກໄປໃຫ້ກຳລັງໃຈຢູ່, ແຕ່ໄປແລ້ວເຫັນສະກໍອອກມາລະເມື່ອຍໃຈ, ເລີຍເຊຍ WIG ນາຄາຢູ່ຕອນນີ້, ພໍເຊຍແລ້ວມັນຂຶ້ນໃຈ. ມາຕໍ່ກັນທີ່ຄວາມຄິດເຫັນນີ້, ຂ້ອຍຫັນໄປເຊຍເດັກທັບນາຄາດີກວ່າ, ເຊຍກະເຊຍແບບໃຫ້ກອງເຊຍພູມໃຈ, ອັນນີ້ທີມຊາດໃດ໋, ຍິງໄດ້ລູກດຽວພັດເຂົ້າປະຕູໂຕເອງຊ້ຳ, ບໍ່ກ້າໄປ, ອາຍເຂົາ. ແລະຄວາມຄິດເຫັນຕໍ່ມາ, ເປັນຫຍັງວະ ລະດັບກິລາອາຊຽນ ແຕ່ທີມຊາດລາວກັບຫຼິ້ນຄືກິລາບ້ານໆຊື່ໆ, ຂາດເຕັກນິກ, ຂາດລະບົບ ແລະຫຼັກການ, ຕ້ອງໄປຮຽນທິດສະດີມາກ່ອນ. ທີມຊາດເດີ້ ບໍ່ແມ່ນກິລາສີ. ຕໍ່ມາຄອມເມັນນີ້ເພິ່ນກະໄດ້ເຂົ້າມາກ່າວວ່າ ໃຫ້ສະຫະພັນເພິ່ນຈັດການເລືອກໂຄ້ດ ແລະກະຄູຝຶກໃໝ່ສາ, ໃຫ້ຫານັກເຕະລູກເຄິ່ງລາວມາເສີມທີມອີກ, ມັນຈັ່ງຊິດີຂຶ້ນກວ່າເກົ່າ, ຫຼືຊິເອົາທີມເດັກນາຄາມາຍິງກໍດີ. ແລະຄວາມຄິດເຫັນຕໍ່ມາ, ອາຍເລີຍ ສະພາບແບບນີ້ບໍ່ເຂົ້າຮ່ວມກະໄດ້, ລາວບໍ່ມີການພັດທະນາດອກ, ເຫັນແຄ່ແສງໄຟໃນອຸໂມງຄືທີມເຍົາວະຊົນນາຄາທີມດຽວເທົ່ານັ້ນ. ມາຕໍ່ກັນທີ່ຄວາມຄິດເຫັນນີ້, 100 ປີກະບໍ່ພັດທະນາເນາະ, ໄດ້ບານລະເຕະຂຶ້ນໜ້າ ບໍ່ມີຄວາມໝັ້ນໃຈເລີຍ, ໃຫ້ເອົາຍີ່ປຸ່ນຫັ້ນນາເປັນຕົວຢ່າງ. ໜຶ່ງ ຄົນລາວເປັນຄົນໂຕນ້ອຍ ຕ້ອງຫຼິ້ນບານຕີນສູ້ຕີນ, ບໍ່ແມ່ນຊິຫຼິ້ນບານໂດ່ງບານສູງ. ແລະຄອມເມັນຕໍ່ມາ, ຖ້າເຕະກັບຟີລິບປິນມື້ອື່ນນີ້ຍັງເສຍ 0 ອີກ, ລະເຊົາຊະນັກເຕະທີມຊາດຊຸດໃຫຍ່ນີ້ນະ, ປັ້ນເອົາທີມ U17 ທີ່ຊະນະໄທປີທີ່ຜ່ານມານັ້ນດີກວ່າ. ແລະຕໍ່ມາຄວາມຄິດເຫັນນີ້, ຕາມຄວາມຄິດຂ້ອຍເດີ້, ຄັນການພັດທະນາວົງການບານເຕະໄດ້ສ່ຳນີ້, ຂ້ອຍວ່າຍຸບສາສະຫະພັນບານເຕະລາວເຮົາຫາ, ບໍ່ໃຫ້ມີອີກຕໍ່ໄປ, ມີໄປກະເປືອງງົບປະມານລັດລ້າ, ເປືອງພາສີປະຊາຊົນອີກ. ບັດນີ້ເຮົາມາເບິ່ງຄວາມຄິດເຫັນຂອງແຟນບອນຊາວໄທເນາະພີ່ນ້ອງ. ຄວາມຄິດເຫັນແລກເພິ່ນບອກວ່າ ผมเป็นคนไทย แต่ผมขอชื่นชมทีมชาติลาว เรื่องมารยาทที่ดี ไม่เล่นนอกเกม และที่สำคัญไม่มีนักเตะโอนสัญชาติแม้แต่คนเดียว ทีมอื่นกลัวแพ้ โอนเต็มเลย พอชนะไม่เห็นน่าภูมิใจอะไรเลย นับถือจริงๆ สู้ๆ นะทีมชາຕິລາວ. ແລະຄວາມຄິດເຫັນຕໍ່ມາ, ถึงแม้จะแพ้ แต่ลาวก็จงภูมิใจเอาไว้นะ ว่าอย่างน้อยก็ไม่ได้ใช้นักเตะโอนสัญชาติเหมือนบางประเทศ แบบว่าโอนสัญชาติมาเพียวๆ ไม่มีแม้สายเลือดชาตินั้นๆ ในตัวนักเตะเลย ตลกสิ้นดี. ແລະຄວາມຄິດເຫັນຕໍ່ມາ, ผมอยากแนะนำให้ลาวลองหาโค้ชไทยเบอร์ต้นๆ ไปคุมดู เผื่อว่าวงการฟุตบอลลาวจะดีขึ้นกว่านี้ครับ. ແລະຄອມເມັນຖັດມາ, ປະເທດລາວຄວນຈະຈ້າງໂຄ້ຊຊາວໄທດູສິ ເພາະວ່າທີມຊາດລາວຍັງຂາດຫຼັກການ ແລະເທັກນິກອະໄລຫຼາຍໆຢ່າງເລີຍ. ກະຊິມີປະມານນີ້ເນາະພີ່ນ້ອງ, ສຳລັບໃນສ່ວນຂອງຄວາມຄິດເຫັນທັງແຟນບອນຊາວໄທ ແລະກະຊາວລາວ ທີ່ພັດໄດ້ຢິບຍົກມາຝາກມາຕ້ອນທຸກທ່ານ. ເຊິ່ງໃນມື້ອື່ນນີ້ທາງດ້ານທີມຊາດລາວກະຊິພົບກັບທີມຊາດຟີລິບປິນເນາະ, ເຮົາກະມາຕິດຕາມເບິ່ງນຳກັນວ່າຊິແພ້ຄືເກົ່າບໍ່ ຫຼືວ່າຊິຊະນະເນາະ. ເອົາ ຈັ່ງໃດພັດກະຕ້ອງຂໍຂອບມົກຂອບໃຈທຸກທ່ານຫຼາຍໆເນາະ ທີ່ຕິດຕາມຮັບເບິ່ງຮັບຊົມຄລິບນີ້ຈົນຈົບຄລິບ. ໃນມື້ໜ້າພັດຊິເຮັດຄລິບຫຍັງໃຫ້ເບິ່ງ ກໍຢ່າລືມຖ້າຕິດຕາມເດີ້ ດ້ວຍການກົດໄລ, ກົດແຊ, ກົດ Subscribe ເພື່ອເປັນກຳລັງໃຈໃຫ້ພັດນຳ. ໃນມື້ນີ້ກ່ອນຈາກກັນໄປກໍຄືເກົ່າເນາະ, ມີແຕ່ພັດຊິຂໍອວຍພອນໃຫ້ທຸກທ່ານ ຈົ່ງມີສຸຂະພາບແຂງແຮງ, ປາສະຈາກໂລກໄພໄຂ້ເຈັບນານາປະການ, ເຮັງໆ ລວຍໆ ມີເງິນໃຊ້ຕະຫຼອດປີ ແລະ ຕະຫຼອດໄປເດີ້. ໃນມື້ນີ້ຕ້ອງຂໍກ່າວຄຳວ່າ ສະບາຍດີ ແລະ ສະຫວັດດີຄ່ະ.